ກົດໄລ ກົດແຊ ກົດ Subscribe ດ້ວຍນະຄະ. ສະບາຍດີ ສະຫວັດດີຄ່ະ ສະບາຍດີພີ່ນ້ອງ FC ເບິດສູ່ຜູ້ສູ່ຄົນຈ້າ ກັບມາພົບມາພໍ້ກັບປ້າສາວລາວໃຕ້ຄືເກົ່າທຸກຄົນ. ທຸກຄົນ ປ້າຢາກຈະຖາມທຸກຄົນເນາະວ່າ ເວລາທີ່ປ້າລົງຄລິບ ມັນຂຶ້ນໜ້າຟີດຂອງທຸກຄົນບໍ່? ມັນແຈ້ງເຕືອນບໍ່ຈ້າ? ມັນມີການແຈ້ງບໍ່ວ່າປ້າລົງຄລິບເນາະ? ເພາະວ່າຊ່ວງຫຼັງໆມາ ປ້າລົງແຕ່ຄລິບສັ້ນແມ່ນບໍ່? ປ້າລົງທຸກວັນ ບາງວັນກໍລົງສາມຄລິບ ບາງວັນກໍລົງສອງຄລິບ ອີ່ຫຍັງຊີ້ທຸກຄົນ. ແຕ່ວ່າມີພີ່ໆ FC ບອກວ່າ ບໍ່ເຫັນປ້າລົງຄລິບນານແລ້ວ ນຶກວ່າປ້າບໍ່ໄດ້ເຮັດຄລິບ ນຶກວ່າປ້າບໍ່ໄດ້ເຮັດຊ່ອງແລ້ວ ຫຍັງຊີ້ນະ. ປ້າຈະບອກວ່າປ້ານະລົງຄລິບທຸກວັນ ແຕ່ວ່າບໍ່ເຂົ້າໃຈວ່າເປັນຫຍັງຈຶ່ງບໍ່ແຈ້ງເຕືອນ ອາດຈະດ້ວຍແບບວ່າເປັນຄລິບລຽວບໍ່ ເປັນຄລິບແບບວ່າຄລິບສັ້ນຫັ້ນນະທຸກຄົນ ມັນເປັນຄລິບສັ້ນແລ້ວມັນບໍ່ແຈ້ງບໍ່ ອີ່ຫຍັງຊີ້ ປ້າກໍບໍ່ເຂົ້າໃຈນະທຸກຄົນ. ປ້າກໍເລີຍໂພສຖາມພີ່ FC ມີພີ່ FC ຄົນໜຶ່ງບອກວ່າ ໜ້າຈະເປັນພີ່ສົງການເນາະ ທີ່ເພິ່ນຢູ່ພະເຍົາຫັ້ນນະ ຖ້າປ້າຈຳບໍ່ຜິດເນາະ. ລາວບອກວ່າແຈ້ງທຸກຄລິບ ລາວວ່າຊິແຈ້ງເຕືອນທຸກຄລິບເນາະ ແຕ່ວ່າກໍຫຼາຍຄົນທີ່ມາເມັ້ນວ່າບໍ່ເຫັນ ບໍ່ເຫັນຄລິບປ້ານະທຸກຄົນ. ປ້າກໍເລີຍຂ້ອງໃຈວ່າ ເອ ຕົກລົງແລ້ວຈັ່ງໃດເນາະ ຕົກລົງແລ້ວມັນແຈ້ງຫຼືມັນບໍ່ແຈ້ງເນາະທຸກຄົນ. ຖ້າມັນບໍ່ແຈ້ງ ທຸກຄົນສາມາດເຂົ້າໄປກົດຕິດຕັ້ງໄດ້ເດີຈ້າ ເຂົ້າໄປກົດຕັ້ງຄ່າໄດ້ເນາະ ບໍ່ແມ່ນຕິດຕັ້ງເນາະທຸກຄົນ ເວົ້າຜິດ. ໄປກົດຕັ້ງຄ່າໄດ້ເດີຈ້າ ວ່າແຈ້ງເຕືອນທັງໝົດເນາະ ແຈ້ງເຕືອນທັງໝົດໃນຊ່ອງ ມັນຈະເປັນຊ່ອງທີ່ແບບວ່າ ຢູ່ໃນຊ່ອງທີ່ແບບວ່າເຮົາກົດຕິດຕາມແລ້ວທຸກຄົນ ມັນຈະຂຶ້ນເນາະ ມັນຈະເປັນໝ່ອງຕັ້ງຄ່າຂອງມັນນະທຸກຄົນ ເປັນປຸ່ມຂອງມັນນະນະ. ສຳລັບຖ້າຄລິບຂອງປ້າມັນບໍ່ແຈ້ງເຕືອນເນາະ ພີ່ໆ FC ສາມາດໄປກົດຕັ້ງຄ່າໝ່ອງນັ້ນໄດ້. ບາງຄົນກົດຕິດຕາມ ແຕ່ວ່າບໍ່ໄດ້ກົດແບບວ່າຮັບການແຈ້ງເຕືອນ ມັນກໍຈະບໍ່ແຈ້ງເຕືອນເວລາປ້າລົງຄລິບເນາະທຸກຄົນ. ຖ້າວ່າເພິ່ນກົດແຈ້ງເຕືອນ ມັນກໍຈະແຈ້ງເຕືອນເວລາທີ່ປ້າລົງ ແລ້ວກະຖ້າໄດ້ເບິ່ງຄລິບປ້າບ່ອຍໆເນາະຈ້າເນາະ YouTube ມັນກໍຈະນຳສົ່ງມາຫາເລື້ອຍໆ ເວລາທີ່ປ້າລົງຄລິບຈ້າທຸກຄົນຈ້າ. ແຕ່ຖ້າວ່າບໍ່ໄດ້ຄ່ອຍໄດ້ເບິ່ງຫຍັງຊີ້ເນາະ ບໍ່ໄດ້ຄ່ອຍມາສ່ອງມາເບິ່ງຫຍັງຊີ້ ມັນກໍຈະແບບວ່າ ເໝືອນມັນກະແບບວ່າເວລາໄປລົງຄລິບທຸກຄົນປັດຜ່ານຈັ່ງຊີ້ນະ YouTube ມັນກໍຈະເຂົ້າໃຈວ່າ ເອີ ອາດຈະບໍ່ມັກຄລິບນີ້ ຫຼືວ່າຄອນເທັນຂອງຢູທູບເບີຄົນນີ້ອາດຈະແບບວ່າບໍ່ອັນນີ້ນະ ບໍ່ໜ້າດຶງດູດ ຫຼືແບບວ່າບໍ່ເປັນທີ່ໜ້າສົນໃຈ ກໍເລີຍເຮັດໃຫ້ມີການປັດຜ່ານເລື້ອຍໆ ແລ້ວທາງລະບົບຂອງ YouTube ກໍຈະບໍ່ແຈ້ງເຕືອນ ທຸກຄົນກໍຈະບໍ່ນຳສົ່ງໄປໜ້າຊ່ອງອີກເລີຍເນາະ. ກະນັ້ນກໍອາດຈະເປັນອີກໜຶ່ງສາເຫດທີ່ບໍ່ເຫັນຄລິບຂອງປ້າເນາະຈ້າ. ແຕ່ປ້ານະລົງຄລິບບ່ອຍທຸກຄົນ ແຕ່ຈະລົງແບບວ່າເປັນຄລິບສັ້ນເນາະ ເພາະວ່າປ້າເອງກໍບໍ່ຮູ້ຈະຖ່າຍຫຍັງນະທຸກຄົນ ກໍເລີຍບໍ່ຄ່ອຍໄດ້ຖ່າຍທຸກຄົນຈ້າ. ສະຫວັດດີຄ່ະ ແມ່ດູນີ້ສວຍໄໝ? ສວຍ. ອັນນີ້ກໍຄືບໍ່ໄດ້ວາດຮູບເດ້ ແຕ່ເອົາມາຕິດ ສວຍຄ່ະ ງາມຫຼາຍ. ກາຕູນຫຍັງ? ກາຕູນຫຍັງລູກ? ກາຕູນນາງເງືອກ. ກາຕູນນາງເງືອກ. ນາງເງືອກຊື່ຫຍັງ? ນາງເງືອກ ຮູ້ຈັກຢູ່ບໍ່? ໜູຮູ້ຈັກຊື່ ໜູ ແອຣຽວບໍ່? ເຂົາຊື່ຫຍັງ? ແມ່ກໍບໍ່ ໂຍກັບປາສະຫຼາມ. ເຫລອ? ແມ່ກໍບໍ່ເຄີຍເບິ່ງ ແມ່ບໍ່ ກັບໄອ້ເຈົ້າລິງຜີບ້າ ກັບອະໄລນະ ກັບໜູອະ ກັບໜູ. ໃຊ່ ມັນຈະຊ່ວຍກັນ. ໂອເຄ ບັດນີ້ທຸກຄົນ ຖ້າຢາກເຫັນຄລິບຂອງປ້າເນາະ ກໍກົດແຈ້ງເຕືອນໄດ້ທຸກຄົນ. ຖ້າແບບວ່າ ຖ້າມັນແບບວ່າລົງຄລິບຢູ່ ແຕ່ວ່າມັນຄືບໍ່ຂຶ້ນອີ່ຫຍັງຈັ່ງຊີ້ນະ ທຸກຄົນໄປກົດແຈ້ງເຕືອນເນາະ ຮັບການແຈ້ງເຕືອນທັງໝົດ ມັນກໍຈະຂຶ້ນເນາະຈ້າ. ຖ້າເກີດວ່າກົດຕິດຕາມເສີຍໆເນາະ ມັນກໍຈະບໍ່ຂຶ້ນ ມັນຈະຂຶ້ນແບບວ່າເໝືອນປິດການແຈ້ງເຕືອນ ທຸກຄົນ ຈະແບບວ່າເປັນບາງຄລິບຫຍັງຊີ້ນະ. ທຸກຄົນລອງໄປເຮັດເບິ່ງເດີຈ້າເດີ ສຳລັບຜູ້ໃດທີ່ແບບວ່າ ອີ່ຫຍັງນະ ແມ່ ແມ່ເພິ່ນ ໂອ້ຍ ວາດຮູບແມ່ພຸ້ນນະ ມາຂົນຕາແມ່ສອງເສັ້ນຍາວຈົນວ່າຮອດຕີນ ຮອດອັນນັ້ນ ຮອດໄລ່ຜົມພຸ້ນນະ. ເອົາ ເຮັດໜ້າແບບນີ້ອີກແລ້ວ. ໂອເຄ ໂອເຄ ດຽວດູນັກຮຽນນະ ນັກຮຽນທີ່ໜູຢືນເຄົາລົບທຸງຊາດຢູ່ ນີ້ ພວກ ນີ້ຄືປະເທດໄທທີ່ໜູຂຽນໄວ້ຂ້າງລ່າງໃຊ່ປະ? ອ່າຮະ ຖືກຕ້ອງໄມ່ຖືກຕ້ອງໄມ່ຮູ້ ໄມ່ໄດ້ອ່ານເລີຍ. ອ່ານດູຊິ. ເອີຍ ມີຫົວໃຈສາມດວງ. ແລ້ວນີ້ຄືອະໄລ? ອ່ານວ່າອະໄລ? ໄມ່ໄດ້ເປັນຕົວເລີຍ. ທອທົງ ກອໄກ່ ວອແຫວນ ແລ້ວກໍ ແລ້ວມັນຈະອ່ານວ່າອະໄລຢ່າງນັ້ນນະ. ຢ່າລືມເດີຈ້າທຸກຄົນ ສຳລັບຜູ້ໃດທີ່ແບບວ່າຄລິບມັນບໍ່ແຈ້ງເຕືອນເດີຈ້າ ເປີດແຈ້ງເຕືອນໄວ້ເດີທຸກຄົນເດີ ເວລາປ້າລົງຄລິບທຸກຄົນຈະໄດ້ເຫັນຄລິບຂອງປ້າເນາະ. ຊ່ວງຫຼັງໆມານີ້ກໍບໍ່ໄດ້ຄ່ອຍລົງຄລິບຍາວ ແຕ່ຈະລົງຄລິບສັ້ນ ແລະ ຈະລົງບ່ອຍທຸກຄົນ ລົງຖີ່ມາກ. ຝາກທຸກຄົນເນາະ ກົດໄລ ກົດແຊ ກົດສັ່ນກະດິ່ງແດ່ເດີຈ້າເດີ ກົດແຊໃຫ້ປ້າຫຼາຍໆກໍໄດ້ທຸກຄົນ ເພື່ອທີ່ຈະແບບວ່າມີຄົນເຂົ້າມາເບິ່ງເນາະທຸກຄົນເນາະ. ຝາກແດ່ເດີຈ້າ.